ମ୍ୟାଡ଼ାମ୍ ଫେର୍ ମିଟିଂ ଯିବେ ତ, କଲେକ୍ଟର, ଟିକେ ବ୍ରେକ୍ ପଲେଇ ଯିବେ। ଫଟୋ ଉଠାଲେ। ଚପଲ ପିନ୍ଧ। ନାଇଁ, ଇଏ ବି ଭିଡ଼। ସେମ୍ ଟାଇମ୍‌ରେ ଦୁଇଟା DHS ଚାଲିଛି। ଆଚ୍ଛା। ଖେରମାଲିରେ ଯେତ୍କି ଭିଡ଼, ଇନ ବି ସେତ୍କି ଭିଡ଼। ଆଚ୍ଛା। କିନ୍ତୁ ଏବେ ଟିକେ ଇ ଧାନ କଟାକଟି ସିଜନରେ ଟିକେ କମ୍ ହେସନ୍ ପେସେଣ୍ଟ, ଫେର୍ ଜାନୁଆରୀ ଏଣ୍ଡ। ତ ଇନେ ତ କେନ୍ସି ସୁବିଧା ବୋଧେ ନାଇଁ ନ, ନାଇଁ? ସୁବିଧା ତ ଅଛେ, ନାଇଁ, ସୁବିଧା OT ଫୋଟି ଟିକେ ନାଇଁ। ନାଇଁ, ହଁ। ହଁ, ସେଇଟା। ଆଗରୁ ସୁବିଧା, ଆଗରୁ ସୁବିଧା ନାଇଁ। ଆଗରୁ ସୁବିଧା, ଇହାଦେ ସୁବିଧା ନାଇଁ। ଆଗରୁ ପୁରା ଏଇଟା ଥିଲା ନା, ସବୁ ଥିଲା। ସବୁ ଥିଲା। ଉଠାଲେ, ଆପଣମାନେ ଉଠାଲେ। ନାଇଁ, ସେଇଟା ତ ସେଥିପାଇଁ ତ ସେଇଟା ଆମେ ସେଇଟା ଆପଣ DHS ସେନକେ ଉଠାଲେ ଆଉ। ହଁ, ହଁ। ଏଠି ବି ରଖିବା କଥା, କାହିଁକି ନା ଇମର୍ଜେନ୍ସି ପାଇଁ ତ ଏଠି ତ ସମସ୍ତେ ଲାଗି ଜରୁରୀ ଅଛି। ନାଇଁ, ନାଇଁ, ଇଟା ଆକ୍ଚୁଆଲି ତ ନୁହେଁ ନା CHC, ମାନେ because public demand ଲାଗି ନ କରାହେଇଛି। ଆଜ୍ଞା। ତ ସେଥିଲାଗି ଆମେ ସବୁଆଡୁ ଡାକ୍ତର ଆନିକରି ନ ଥୁଡ଼େ ଥୁଡ଼େ ଆଡଜଷ୍ଟ କରାହେଇଛି। ଆଜ୍ଞା। ଏଥିଲାଗି ଫଙ୍କସନ୍ ଡାକ୍ତର ତ ଆଲଟମେଣ୍ଟ ନାଇଁ ନ। ଆଉ ଯଦି FRU ହେବା, କାଣା ହେବା, ତାପରେ ପୋଷ୍ଟିଂ ହେବା। ଚେଷ୍ଟା ଆମେ ଚଲେଇଛୁ, ଲେଖିକି ବି ଦେଇଛୁ। ସମସ୍ତେ ଖେରମାଲି ଯାଇ ନି ପାରବେ, ଇଏ ସୁବିଧା, ଟାଉନ୍ ସୁବିଧା ବେଶୀ ଜରୁରୀ ଅଛି। ହେଟା ମୁଇଁ ବୁଝୁଛେଁ ଆଜ୍ଞା, କିନ୍ତୁ କାଣା କରିପାରମା? ଯେତେବେଳେ ହେଇଛେ ସେତେବେଳେ ଜେଲଖାନା ବାହାରକେ ଯିବାର ଥିଲା। ହଁ, ସେ ଟାଇମ୍‌ରେ ନାଇଁ ହେଲା। ସେ madam, myself Pritam Singh, I am advisor of the ମହିଳା ସମିତି। ଆମର ସେ ଜନୌଷଧି ଲାଗି ଗୁଟେ କୁହାହେଇଥିଲା, ଆର୍ ଆପଣ ସବୁ ମିଟ୍ ବି କରୁଥିଲୁ, ଯେ ଆମର ପବ୍ଲିକ ଡିମାଣ୍ଡ ଲାଗି। ତ ସେ ଜନୌଷଧିରେ କାଣା ହେଲା ମ୍ୟାଡ଼ାମ୍, ହେଟା, ସେଇଟା? ଜନୌଷଧିରେ ଆମେ ଆପ୍ଲାଏ କରିଛୁଁ ନା, ଯେନ୍ଟା ଥିଲା ସେଟା ଏକ୍ସପାୟାରି ଅଲରେଡ଼ି ହେଇସାରିଥିଲା ନ। ଆଉ ଥରେ ଆପ୍ଲାଏ କରାହେଇଛେ, ସେଟା ଫେର୍ ଗଭର୍ନମେଣ୍ଟ ଫେର୍ ଇଏ କଲା। ନାଇଁ, ବହୁତ, ମାନେ 2 ମାସ ହେଇଗଲା ନା ଆଜ୍ଞା। ସେ ସମୟରେ ବି କୁହାହେଇଥିଲା, ଆପଣ କହିଲେ ଦିଆହେଲା, ତ କୌଣସି ନାଇଁ ଆସି। ଦିଆହେଇଛି, ସେଟା ନୂଆ ଡାକ୍ତର, ନୂଆ ସବୁ ସେ ଆପ୍ରୁଭମେଣ୍ଟ, ଆକ୍ଚୁଆଲି ସେଟା DHS ରେ ରହିବା କଥା। ଯେହେତୁ DHS ଲାଗି ଆମେ ପହିଲା ଥର ଲେଖିକରି ଦେଲୁ, ପହିଲା ଥର ଲେଖିକରି ଦେଇଥିଲୁ, ତାପରେ ପବ୍ଲିକ ଡିମାଣ୍ଡ ହେଲା, ତାପରେ MLA ବି କହିଲେ କି ଆମେ ଇନ କର୍ମା ବୋଲିକରି। ତ ସେଟାକେ ଫେର୍ ସେଟା ଅଲରେଡ଼ି ଆପ୍ରୁଭ ହେଇଥିଲା ନା, ସେଟା କ୍ରସ୍ କରିକି ଫେର୍ ଇନ କରାହେଲା ଏଇଟା ଲାଗି। ନାଇଁ, ଇନେ ସେନ ନୁ ଇନେ ବେଶୀ ଜରୁରୀ ଟାଉନ୍ ଲାଗି। ନାଇଁ, ସେନ ବି ହେ, ଲେକିନ୍ ଇନ ବି ଲାଗି ଲେଖା ହେଇଥିଲା। ଜରୁରୀ ହେ ଯେ, ଦେଖୁନ୍, ସେନୁ ଆପଣ ଏଡ଼େ ବଡ଼ ହସ୍ପିଟାଲ କଲେ, ଟ୍ରମା କେୟାର ସେଣ୍ଟର କଲେ, ସେଠାନେ କ୍ୟାନ୍ସର ହସ୍ପିଟାଲ ହେଲା, ଆଉ ସେନୁ ଜରୁରୀ ବୋଲି ନାଇଁ, ଦୁହି ନ କରା ହଉ, ସେନେ ବି ହଉ, ସେନୁ ବି ଜରୁରୀ, ଇନୁ ବି ଜରୁରୀ। ଟାଉନ ଭିତରେ ନିହାତି ଜରୁରୀ। ଟାଉନ ଭିତରେ ନିହାତି ଜରୁରୀ। ସଭେ ତ ଯାଇ ନା ପାରେ। ଗାଇଡଲାଇନ ଯାହା ଅଛି, ଗଭର୍ନମେଣ୍ଟ ଆପ୍ରୁଭ କରବା, ଗୁଟେ ଜାଗାରେ ଦୁଇଟା ହବାର ଅଛି ବୋଲି, ଦୁଇଟା DHS। ଏ ଜିନିଷଟା ଆମେ ଯଦି ଗଭର୍ନମେଣ୍ଟ କରିପାରମା ବି ସେ ଜିନିଷଟା ହେବା। ଆମେ ଗଭର୍ନମେଣ୍ଟ ଯାହା କହିବା ଆମେ ସେ ହିସାବରେ ଆମେ ରହିଲେ ଆମେ ଇଆଡ଼େ କର୍ମା ତାମାନେ। ମ୍ୟାଡ଼ାମ୍, ଇମର୍ଜେନ୍ସି ୱାର୍ଡ ତ ଗୁଟେ ରହିବାର କଥା ନା। ଏମର୍ଜେନ୍ସି ତ ଅଛି। ଏମର୍ଜେନ୍ସି ଅଛି। ଏମର୍ଜେନ୍ସି ଅଛି।